ມາຈັບໄມ້ສາຍສິນດ້ວຍກັນ ມາຈັບໄມ້ສາຍສິນ ມາທຸກຄົນເລີຍນະໂຍມນະ ນີ້ຖືວ່າເປັນບຸນໃຫຍ່ນະ. ໂຍມໄປເປັນຝັ່ງດຽວກັນດີກວ່ານະ ໄມ້ສາຍສິນຈະໄດ້ໄປຝັ່ງດຽວກັນໜ່ອຍນະ ໄປຝັ່ງນີ້ໜ່ອຍ. ຖືວ່າໄດ້ຫາທຳໄດ້ງ່າຍໆ ເປັນປະຫວັດຕິສາດທີ່ວັດໄທເຮົາຈະໄດ້ໃຫ້ມີການຍົກຊ່ອຟ້າສູງຂຶ້ນສາລາການປະຮຽນ. ປົກກະຕິເຮົາກໍຄົງຈະຫາເຫັນທີ່ເມືອງໄທ ບາງຄົນກໍໄດ້ເຄີຍເຫັນດ້ວຍຊ້ຳນະ ຕັ້ງແຕ່ເກີດມາ. ເພາະສະນັ້ນກໍຖືວ່າຄັ້ງນີ້ເປັນນິມິດໝາຍທີ່ດີ ທີ່ເຮົາທຸກຄົນທຸກທ່ານມາຮ່ວມກັນທຳບຸນສ້າງວັດໄທຂຶ້ນມາ ຈົນເກີດສາລາການປະຮຽນ ຈົນເກີດການຍົກຊ່ອຟ້າຂຶ້ນໃນວັນນີ້. ຊຸດທີສອງລຳຕໍ່ເລີຍນະ ຍາດໂຍມນະ ເພື່ອໄມ່ເປັນການເສຍເວລາ. ຍາດໂຍມເກັບພາບໄວ້ນະ ເປັນພາບປະຫວັດຕິສາດນະ ໄມ່ຮູ້ວ່າເຮົາຈະມີໂອກາດໄດ້ຍົກຊ່ອຟ້າອີກເມື່ອໃດນະ. ວັດໄທອິບາຣາກິກໍຄົງຈະມີສາລາຫຼັງດຽວນະ ກໍຄົງຈະລໍເປັນພະອຸໂບສົດນະ ກໍຄົງໄມ່ຮູ້ເມື່ອໃດ. ເພາະສະນັ້ນກໍຖືວ່າວັນນີ້ເປັນໂຊກດີນະ ຍາດໂຍມຂອງເຮົາທຸກຄົນທຸກທ່ານນະ ໄດ້ຮ່ວມບຸນຄັ້ງໃຫຍ່ນະ ທີ່ຫາທຳໄດ້ຍາກນະ ກໍຄືການຍົກຊ່ອຟ້າສາລາການປະຮຽນນັ້ນເອງນະ. ຂໍອະນຸໂມທະນາບຸນກັບຍາດໂຍມທຸກຄົນທຸກທ່ານ. ແລ້ວ ນີ້ມີເຖິງບຸນຍົກຊ່ອຟ້າໃຫ້ເຮົາໄດ້ຍົກກັນອີກ ກໍໄມ່ໃຊ່ເລື່ອງງ່າຍ. ເອົາ ລຳດັບຕໍ່ໄປຕຽມຊັກເລີຍເນາະ. ໂຍມຄ່ອຍໆປ່ອຍເຊືອກນະ ຄ່ອຍໆປ່ອຍເຊືອກນະ. ຂ້າງບົນເລີຍ. ຈັບດ້ວຍກັນນະ ຈັບເຊືອກສາຍສິນດ້ວຍກັນ ຈັບດ້ວຍກັນນະ ຄ່ອຍໆປ່ອຍນະ.